ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି, ଯେନ୍ ସବୁ ଖବର ଆପଣମାନେ ନିହାତି ଜାନବାର ଜରୁରୀ, ଆଉ ଯେନ୍ ଖବରର ପ୍ରଭାବ ଆମର ଉପରେ ପଡ଼୍ସି। ଦର୍ଶକ ବନ୍ଧୁ, ଆଜ୍ ଗୁଟେ ଏନ୍ତା ବିଶେଷ ଖବର ଉପରେ ଯିମା, ଆପଣମାନେ ଥମ୍ବନେଲ୍ ଦେଖିକରି ନିଶ୍ଚିତ ଭାବରେ ଜାନି ପକେଇଥିବେ। ଆଉ ଏଖେନ୍ ଇ ଭିଡିଓଟା ଦେଖୁନ୍। भाई बहनों, एक अभियान के संबंध में मैंने यहीं से चर्चा की थी, बेटी बचाओ, बेटी पढ़ाओ। हम कोई काम टुकड़ों में नहीं करते हैं, हमारा एक इंटीग्रेटेड अप्रोच होता है। और बेटी बचाओ, बेटी पढ़ाओ में हमने जो इनिशिएटिव लिए हैं, उसमें अभी भी मुझे समाज के सहयोग की आवश्यकता है। एक एक माँ बाप को सजाग होने की आवश्यकता है। हम बेटियों का सम्मान बढ़ाएं, बेटियों की सुरक्षा करें, सरकार की योजनाओं का लाभ दें। हमने सुकन्या समृद्धि योजना से करोड़ों परिवारों को जोड़ा है। जो बेटी बड़ी होगी तो उसकी गारंटी दे देता है। हमने महिलाओं को लाभ हो, उस प्रकार के बीमा योजनाओं को सबसे ज्यादा बल दिया है, उसके कारण उनको फायदा होने वाला है। हमने इंद्रधनुष टीकाकरण की योजना, क्योंकि माताओं बहनों को एक आर्थिक सशक्तिकरण और एक हेल्थ की भी सशक्तिकरण, अगर ये दो काम कर लिए, शिक्षित कर लिया, आप मान के चलिए, घर में एक महिला भी अगर शिक्षित है, शारीरिक रूप से सशक्त है, आर्थिक रूप से स्वतंत्र है, एक महिला गरीब से गरीब परिवार को भी गरीबी से बाहर निकालने की ताकत रखती है। ଆଜ୍ଞା, ଏ ଭିଡିଓଟା ଦେଖିଲେ ତ ପ୍ରଧାନମନ୍ତ୍ରୀ କାଣା କହୁଥିଲେ, ନିଶ୍ଚିତ ଭାବରେ ଆପଣମାନେ ଭଲସେ ବୁଝିପାରୁଥିବେ ଯେ ଇ ଭିଡିଓ ଥି ପ୍ରଧାନମନ୍ତ୍ରୀ ବେଟି ବଚାଓ, ବେଟି ପଢ଼ାଓ ବିଷୟରେ କହୁଛନ୍, ଆଉ କେନ୍ତା ଗାର୍ଲ ଚାଇଲ୍ଡ ହଉ କି ଓମେନ୍ସ, ଯେନ୍ଟା କି ମହିଳାମାନଙ୍କର ବିକାଶ ଦିଗରେ କଥା କହୁଛନ୍, ନିଶ୍ଚିତ ଭାବରେ ଆପଣମାନେ ନିହାତି ଭାବରେ ବୁଝିପାରିଥିବେ। ସେ ବିଷୟରେ ମୁଇଁ ଆଉ ବେଶୀ କିଛି ନି କହେ, ଭିଡିଓରେ ଆପଣମାନେ ଦେଖିଛନ୍। ଦର୍ଶକ ବନ୍ଧୁ, ଇ ଭିଡିଓଟା ଆମେ ଗଭର୍ନମେଣ୍ଟ ଅଫ୍ ଇଣ୍ଡିଆର YouTube channel Women's and Child Development Department ନୁ ନେଇଛୁଁ। ସେ ଭିଡିଓଟା ଆପଣକେ ମୁଇଁ ଦେଖାଲି। ଦର୍ଶକ ବନ୍ଧୁ, ପ୍ରଧାନମନ୍ତ୍ରୀ କହେଲେ ଯେନ୍ଟା ଆପଣମାନେ ଶୁନଲେ, ବେଟି ବଚାଓ, ବେଟି ପଢ଼ାଓ, ଦେଶରେ ଆହ୍ୱାନ ଦେଲେ ଯେତେବେଲେ 2014 ମସିହାରେ ହେଲେ, ନିଶ୍ଚିତ ଭାବରେ ସେଟା ଗୁଟେ ଯୁଗାନ୍ତକାରୀ ପ୍ରୟାସ ବି ଆଏ, ଆଉ ଭଲ୍ ସଫଲ ବି ହେଲା। କିନ୍ତୁ ଅନେକ ଜାଗାରେ ତାର ବ୍ୟତିକ୍ରମ ଦେଖାଯାଉଛେ। ଦର୍ଶକ ବନ୍ଧୁ, ଆପଣ ଦେଖୁନ୍ ଯେ କେନ୍ତା ମାନେ ବିଭିନ୍ନ ଜାଗାରେ ଆମେ ଦେଖୁଥିମା ଯେ, ମାନେ ମହିଳାମାନକେ ତ ଛାଡୁନ୍, ଯେନ୍ଟା କି ଷ୍ଟୁଡେଣ୍ଟ, ମାନେ ଗାର୍ଲ ଷ୍ଟୁଡେଣ୍ଟ ମାନକେ ବି ମାନେ ନିର୍ଯାତନାର ଶିକାର ହେଇକା ଯେ ପଢ଼ୁଛେ, ତାର ବାଦ ତାଙ୍କର ସେଇ ନିର୍ଯାତନା ଲାଗି ମାନେ ତାଙ୍କର ପାଠ ପଢ଼ାରେ ବାଧା ମାନେ ଉପୁଜୁଛେ। ନିଶ୍ଚିତ ଭାବରେ ଆମେ ଦେଶର କଥା କାଁଜେ କହମା, ଆମେ ସୁନ୍ଦରଗଡ଼ର ପରିପ୍ରେକ୍ଷୀରେ ଯଦି କଥା କହମା, ସୁନ୍ଦରଗଡ଼ ବି ସେ ଘଟଣା ସବୁ ମାନେ ଦେଖିକା ଯେ ମିଲୁଛେ, ଆଉ ସୁନ୍ଦରଗଡ଼ ଜିଲ୍ଲାକେ ବି ଆମେ ସେନୁ ବାଦ୍ ଦେଇ ନି ପାରୁ। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ଯଦି କଥା କହମା, ସୁନ୍ଦରଗଡ଼ ସହରାଞ୍ଚଳ, ସୁନ୍ଦରଗଡ଼ ପୌରାଞ୍ଚଳ ଥି ବି ସେ ପ୍ରକାର ଘଟଣା ଦେଖିକା ଯେ ମିଲୁଛେ। କିଛି ଦିନ ଆଗରୁ ଗୁଟେ ନିର୍ଦ୍ଦିଷ୍ଟ ମାନେ ଘରୋଇ ସ୍କୁଲର ଗୁଟେ ଛୁଆ, ମାନେ ମାଇନର ଛୁଆ, ହେଥିଲାଗି ସେ ଛୁଆ ବିଷୟରେ ଆମେ କିଛି ନି କହବା। ଝିଅ ପିଲା, ସ୍କୁଲ ସମୟରେ ମାନେ କିଡନାପ ହେଇଯାଇଥିଲା କି ଯେନ୍ଟା କହୁନ୍, ସେ ଗାୟବ ହେଇଯାଇଥିଲା। କିନ୍ତୁ କିଛି ଦିନ ପରେ ବହୁତ କଷ୍ଟରେ ପୋଲିସ ସହାୟତାରେ ସେ ଛୁଆକେ ଉଦ୍ଧାର କରାହେଲା। ଯେହେତୁ ସେ ମାନେ ଛୁଆ ପାଠ ପଢ଼ୁଛେ, ନିଶ୍ଚିତ ଭାବରେ ତାକେ ଫେର୍ ମେନ୍ ଷ୍ଟ୍ରିମ୍ ଥେ ଅନାଯିବାର କଥା, ସେ ଛୁଆ ପାଠ ପଢ଼ବାର କଥା। ଘରର ଲୋକ୍ ତ ପ୍ରୟାସ କରୁଛନ୍ ସେ ଛୁଆ କେନ୍ତା ଦୈନନ୍ଦିନ ଜୀବନ ଫେରି ଆସୁ, ଆଉ ସେ ଯାହା ବି ଘଟଣାବଳୀ ଘଟିଛେ, ସେ ସେନୁ ଉଭରି ଯାଉ। କିନ୍ତୁ ଇନେ ତାର୍ ପାଠ ପଢ଼ାରେ ବାଧକ ସାଜିଛନ୍ ମାନେ ସ୍କୁଲ କର୍ତ୍ତୃପକ୍ଷ, ଯେନ୍ ସ୍କୁଲ ଥି ସେ ନର୍ସରୀନୁ ଏତ୍କି ଦିନ ପଢ଼ି ପଢ଼ି ଆଏଲା। ଦର୍ଶକ ବନ୍ଧୁ, ଭାବୁନ୍, ଆମର୍ ଚାରି ପାଖେ ଯେନ୍ ସ୍କୁଲ ସବୁ ଅଛେ, ଆମେ ବିଶ୍ୱାସ କରିକିରି ସେନେ ଛୁଆଗୁରାକେ ପଢ଼ଉଛୁଁ, କିନ୍ତୁ ଯଦି ଛୁଆ ଭଲ୍ ନି ପଢ଼ୁଛେ ବେଲେ ଅଭିଭାବକମାନଙ୍କର ଦୋଷ ଦେଇ ଦଉଛନ୍। ଆଉ କିଛି ଏନ୍ତା ଘଟଣା ଘଟି ଯାଉଛେ ବେଲେ ଛୁଆମାନଙ୍କର ଦୋଷ ହେଇଯାଉଛେ। ଆଉ ଏନ୍ତା ମାନେ ବ୍ୟବହାର ଦଉଛନ୍ ସେ ଛୁଆମାନକେ ଆଉ ଛୁଆର ପ୍ୟାରେଣ୍ଟସ୍ ମାନକେ, ବିଶେଷ କରି ଘରୋଇ ସ୍କୁଲର ଶିକ୍ଷକମାନେ, ସେନର ମ୍ୟାନେଜମେଣ୍ଟ, ଯେ ସେତାର ନି କହେଲେ ବି ଚଲେ, ଯେନ୍ଟା କି ଗତକାଲି ମୋର୍ ଆଁଖ୍ ସାମ୍ନାରେ ଘଟି ଯାଇଛେ। ଦର୍ଶକ ବନ୍ଧୁ, ଭାବୁନ୍, ପ୍ରଧାନମନ୍ତ୍ରୀ କହେଲେ ବେଟି ବଚାଓ, ବେଟି ପଢ଼ାଓ କହିକିରି ଗୁଟେ ମାଇନର ଛୁଆକେ ସ୍କୁଲନୁ ବାହାର କରି ଦିଆଯାଉଛେ। ସେଟା ବି ଆମର୍ ମାନେ ଆପଣଙ୍କର ପୌରପାଳିକା ଅଞ୍ଚଳରେ। ଭାବୁନ୍, ଇନେ କେନ୍ତା ସ୍କୁଲ ସବୁ ଚାଲୁଛେ, ସେମାନେ ହୁଏତ ମାନେ ଗଭର୍ନମେଣ୍ଟ ଅଥରାଇଜ୍ ଆଁତ୍ ସ୍କୁଲ ଚଲେଇ କାଜେ, ଗଭର୍ନମେଣ୍ଟର ନିୟମ କାନୁନ ମାନି କାଜେ ବାଧ୍ୟ ଆଁତ୍, କିନ୍ତୁ ସେମାନେ ବାହାନା ଦେଖେଇକିରି ଛୁଆକେ ବାହାର କରିଦେବାଟା ସ୍କୁଲନୁ କେତେ ଯୁକ୍ତିଯୁକ୍ତ ଆଏ? ଚିନ୍ତା କରୁନ୍, ଭାଷଣରେ ବେଟି ବଚାଓ, ବେଟି ପଢ଼ାଓ କହିଦେଲେ ତ ନି ହୁଏ, ତାକେ ଆମେ ତଲ୍ ସ୍ତରରେ ଯଦି କାର୍ଯ୍ୟକାରୀ ନି କରିପାରମା ହେଲେ ତାର୍ ଲାଭ ଅଛେ କାଁ? ଭାବୁନ୍, ସେ ସ୍କୁଲର ସେ ପ୍ରିନ୍ସିପାଲ ମାନେ ଟିସି ଦେଇ ଦଉଛନ୍। ଚିନ୍ତା କରୁନ୍, ଆଉ କହୁଛନ୍ ଯେ ଛୁଆ ବିଶୃଙ୍ଖଳିତ ଅଛେ, ହେଥିଲାଗି ଆମେ ବାହାର କରିଦେଲୁ। ଆମେ କାଏଲ୍ ସେନେ ସେ ପ୍ରିନ୍ସିପାଲର ଯେନ୍ ପ୍ରକାର ଆଚରଣ ଦେଖଲୁ, ତାଙ୍କର ମ୍ୟାନେଜମେଣ୍ଟ ସାମ୍ନାରେ, ତାଙ୍କର ଯିଏ ଫାଉଣ୍ଡର ମେମ୍ବର, ଯିଏକି ସ୍କୁଲ ଗଢ଼ିଛନ୍, ତାଙ୍କର ସାମ୍ନାରେ ସେ ପ୍ରିନ୍ସିପାଲଙ୍କର ବିହେଭିଅର ଦେଖଲୁ, ଯେନ୍ଟାକି ସେ ବିହେଭିଅର ପରେ ସ୍କୁଲର ଛୁଆର ବିଶୃଙ୍ଖଳା ବିଷୟରେ କାଣା କହେମା ଦର୍ଶକ ବନ୍ଧୁ? ପ୍ରିନ୍ସିପାଲ ନିଜେ ହିଁ ବିଶୃଙ୍ଖଳିତ ଆନ୍, ଫିର୍ ଭି ସେ ପ୍ରିନ୍ସିପାଲ ରୂପରେ ସେନେ ଅଛନ୍, କିଛି ଦିନ ଭିତରେ ରିଟାୟାର ବି କରବେ। ଭାବୁନ୍, ବୁଢ଼ା ବୟସେ ବି ଇ ପ୍ରକାର ଲୋକମାନେ ସ୍କୁଲ ଗୁରାଥି ଚାକିରି କରୁଛନ୍, ହୁଏତ ସେଟା ପ୍ରାଇଭେଟ ସ୍କୁଲ ଆଏ। ଭାବୁନ୍ ଦର୍ଶକ ବନ୍ଧୁ, ଯେ କେନ୍ ପ୍ରକାର ମାନସିକର, କେନ୍ ପ୍ରକାର ଚିନ୍ତାଧାରାର ମାନେ ପ୍ରିନ୍ସିପାଲ ସବୁ ସ୍କୁଲ ଗୁରାରେ ଅଛନ୍। ବିଶେଷ କରି ମାନେ ଆମେ ସେ ଗୁଟେ ସ୍କୁଲର କଥା କହେବି, ମୁଇଁ ଅଲଗା ସ୍କୁଲର କହେନ୍। କାଏଁଯେ କି ମୁଇଁ ଆଜ୍ କେନ୍ସି ସ୍କୁଲର ନାଁ ନି ଧରବାର୍, ନିଶ୍ଚିତ ଭାବରେ ଆମେ ନି ଚାହେଁବାର୍ ଯେ କୌଣସି ସ୍କୁଲର ବଦନାମୀ ହଉ କହିକିରି। ହୁଏତ ମାନେ ସେନର୍ ମ୍ୟାନେଜମେଣ୍ଟ ଖରାପ ଥାଇପାରେ, ହୁଏତ ସେ ପ୍ରିନ୍ସିପାଲ ଖରାପ ଥାଇପାରନ୍, କିନ୍ତୁ ସ୍କୁଲର ଦୋଷ କାଣା? ଭାବୁତ୍, ଇମାନେ ଭଗବାନର ନାଁ ଥି ବି ସ୍କୁଲ ଖୁଲି ଦଉଛନ୍, ମା'ଙ୍କର ନାଁରେ ବି ସ୍କୁଲ ଖୁଲି ଦଉଛନ୍, କିନ୍ତୁ ସେନେ ଗୁଟେ ମାନେ ଗାର୍ଲ ଚାଇଲ୍ଡକେ ସେ ପ୍ରକାର ଡିଗ୍ନିଟି ନି ମିଲବାର୍, ଆର୍ ସେ ପ୍ରକାର ମାନେ ପାଠ ପଢ଼ାର ସୁଯୋଗ ନି ମିଲବାର୍। ଭାବୁତ୍, ସେମାନେ ଟିସି କାଁଜେ ଦଉଛନ୍? ଚିନ୍ତା କରୁନ୍, ଯଦି ପ୍ରିନ୍ସିପାଲ ଦୋଷ କରଲା, ସେ ସବୁବେଲେ ଦିନ ରହିଥିବା, କିନ୍ତୁ ଗୁଟେ ଛୁଆ, ମାଇନର ଛୁଆର କାଏଁ ଦୋଷ ଦର୍ଶକ ବନ୍ଧୁ? ଚିନ୍ତା କରୁନ୍, ସେ ଯଦି ସେ ଛୁଆଟା, ଯେନ୍ ଛୁଆକେ ବାହାର କରିଦେଇଛନ୍ ସେ ନିର୍ଦ୍ଦିଷ୍ଟ ସ୍କୁଲନୁ, ସେ ଛୁଆଟା କାଲି ଯଦି ପାଠ ପଢ଼ାନୁ ବଞ୍ଚିତ ହେଲା, ତାର୍ ଲାଗି ଦାୟୀ କିଏ ହେବା? ଭାବୁନ୍, ମୋର୍ ଖାଲି କଥା ଏତ୍କି ଆଏ ଯେ ଆମର୍ ସୁନ୍ଦରଗଡ଼େ କେନ୍ ପ୍ରକାର ଘଟଣା ସବୁ ଘଟୁଛେ, ଆପଣମାନେ ଜାନୁନ୍। ହୁଏତ ଅନେକ ଗୁଡ଼ିଏ କଥା ମାନେ ଆପଣଙ୍କର୍ନୁ ଲୁଚି ଯିସି। ମୁଇଁ ହେଥିର୍ ଲାଗି ସବୁବେଲେ ଯେନ୍ ସବୁ କଥା ଆପଣମାନେ ନିହାତି ଜାନବାର୍ ଜରୁରୀ, ଯେନ୍ଟାକି ଆପଣମାନଙ୍କର ଆଖେ ପାଖେ ଯେନ୍ ଘଟଣାବଳୀ ସବୁ ଘଟୁଛେ, ସେ ବିଷୟରେ ମୁଇଁ ଆପଣକେ ସଚେତନ କରିକେ ଚାହେଁସି। ଆଜ୍ ଗୁଟେ ନିର୍ଦ୍ଦିଷ୍ଟ ଛୁଆ ସାଙ୍ଗରେ ସେ ପ୍ରକାର ଘଟଣା ଘଟିଛେ, ତାକେ ଟିସି ଦେଇ ଦେଇଛନ୍। କାଏଲ୍ ଆମର୍ ଛୁଆ ସାଙ୍ଗେ ସେ ପ୍ରକାର ଘଟଣା ନି ଘଟବା ଓ ସ୍କୁଲ କର୍ତ୍ତୃପକ୍ଷ ତାଙ୍କେ ଟିସି ଦେଇଦେବେ କହିକିରି, କିଏ କହିପାରବା? ଦର୍ଶକ ବନ୍ଧୁ, ଭାବୁତ୍, ମାନେ ସରକାର ନିୟମ ବନଉଛନ୍ ଇମାନଙ୍କର ଲାଗି ଯେ କୌଣସି ଛୁଆକେ ମାନେ ଆପଣ ଟିସି ଦେଇ ନି ପାରନ୍। ସରକାର ତ କହୁଛନ୍ ଯେ ବାହାରୁ ମାନେ ଯେନ୍ ଛୁଆଗୁରା ଅଧାନୁ ପଢ଼ା ଛାଡ଼ି ଦେଇଛନ୍, ତାଙ୍କେ ଆନିକିରି ଆପଣ ଆଡମିସନ୍ ଦଉନ୍ ଆଉ ପଢ଼ଉନ୍ କହିକିରି। କିନ୍ତୁ ଅନ୍ୟ ପକ୍ଷରେ ଆମେ ଯଦି ଦେଖିକେ ଯାଉଛୁଁ, ପ୍ରାଇଭେଟ ସ୍କୁଲ ଗୁରା ତାଙ୍କର ମନମାନି କରୁଛନ୍ ଯେ ଏନ୍ତା ଛୁଆଗୁରାକେ ମାନେ ମଧ୍ୟ ସିଜନ, ମାନେ ସ୍କୁଲ ପଠାପଢ଼ା ଚାଲିଛେ ଆଉ ବରଷ ମଝିନୁ ତାକେ ଟିସି ଦଉଛନ୍ ବିଶୃଙ୍ଖଳିତ ଆଚରଣ କହିକିରି। ଯେନ୍ ସ୍କୁଲର ପ୍ରିନ୍ସିପାଲର ଆଚରଣ ଶୃଙ୍ଖଳିତ ନିନ, ସେନେ ସେ ଡିସାଇଡ୍ କରୁଛନ୍ ଯେ ସେ ଛୁଆ ଶୃଙ୍ଖଳିତ କି ବିଶୃଙ୍ଖଳିତ। ଆମେ କାଲ୍ ଯେତେବେଲେ ସେ ସ୍କୁଲକେ ଗଲୁଁ ଦର୍ଶକ ବନ୍ଧୁ, କେତେଟା ଛୁଆ, ବଡ଼ ଛୁଆ ସେନେ ଉତ୍ପାତ ହେଇଥିଲେ, ତାଙ୍କର ପ୍ୟାରେଣ୍ଟସ୍ ମାନକେ ଡାକିଥିଲେ ଆଉ ସେମାନକେ ବୁଝାସୁଝା କରୁଥିଲେ ଯେ ଛୁଆମାନେ ବିଶୃଙ୍ଖଳିତ ଆଚରଣ କରୁଛନ୍ ସ୍କୁଲରେ। କିନ୍ତୁ କିଛି ସମୟ ବାଦ ମତେ ହୃଦବୋଧ ହେଲା ଯେ ଯେନର୍ ପ୍ରିନ୍ସିପାଲ ନିଜେ ବିଶୃଙ୍ଖଳିତ ଆନ୍, ସେନର୍ ଛୁଆମାନକେ କାଁଜେ ଦୋଷ ଦିଆଯିବା, କାଁଜେ ତାଙ୍କର ପ୍ୟାରେଣ୍ଟସ୍ ମାନକେ ଡକାଯିବା? ଇଟା ଆମର୍ ଆଖେ ପାଖେ ଯେନ୍ ପ୍ରାଇଭେଟ ସ୍କୁଲ ଗୁରା ଅଛନ୍, ତାଙ୍କର ସାଙ୍ଗେ ଏନ୍ତା ଇ ପ୍ରକାର ସ୍କୁଲ ସେମାନେ ମ୍ୟାନେଜମେଣ୍ଟ ଚଲଉଛନ୍। ଦର୍ଶକ ବନ୍ଧୁ, ମୁଇଁ ନି କହବାର୍ ଯେ ସବୁ ସ୍କୁଲର ଦୋଷ ଅଛେ, ମୁଇଁ ନି କହବାର୍ ସବୁ ସ୍କୁଲ ସେନର ମ୍ୟାନେଜମେଣ୍ଟ ଖରାପ ଆନ୍ତ କହିକି। ଦର୍ଶକ ବନ୍ଧୁ, କିନ୍ତୁ ଯଦି ଆପଣ ମ୍ୟାନେଜମେଣ୍ଟ ଯଦି ଏନ୍ତା ପ୍ରିନ୍ସିପାଲ ଉପରେ, ଏନ୍ତା ଶିକ୍ଷକ ଉପରେ ଆପଣ ଯଦି ଲଗାମ ଲଗେଇ ନି ପାରବେ, ବେଲେ ସେ ମ୍ୟାନେଜମେଣ୍ଟର ନିଶ୍ଚିତ ଭାବରେ ଦୋଷ ରହିଛେ। ହୁଏତ ଭଗବାନର ନାଁରେ ମାନେ ଆପଣମାନେ ସ୍କୁଲ ଖୋଲି ଦଉଛନ୍, କିନ୍ତୁ ଭଗବାନ କାଣା କହିଛନ୍ ସେ କଥାକେ ଆପଣମାନେ ମାନିକେ ଯେ ନାରାଜ, ମାନେ ସେନେ ସ୍କୁଲ ଥି ବି ରାଜତନ୍ତ୍ର ଚଲେଇଛନ୍। କଥା ଯେନ୍ଟା ଥାଉ ଦର୍ଶକ ବନ୍ଧୁ, ମୁଇଁ ଖାଲି ଏଥିର୍ ଲାଗି କଥାଟା ନେଇକିରି ଆଇଲି ଯେ ସୁନ୍ଦରଗଡ଼ର ଗୁଟେ ପ୍ରାଇଭେଟ ସ୍କୁଲ ଗୁଟେ ଛୁଆକେ ଟିସି ଦିଆଗଲା ବିଶୃଙ୍ଖଳିତ ଆଚରଣ ଲାଗି, ଯେନ୍ଟାକି ସେ ତାର୍ ଛୁଆର ମାନେ କୌଣସି ଦୋଷ ବି ନିନ। ଭାବୁନ୍, ସେ ଛୁଆ ଯଦି ପାଠ ପଢ଼ାନୁ ବଞ୍ଚିତ ହେବା, ହେଲେ ତାର୍ ଲାଗି ଦାୟୀ କିଏ ରହେବା? ସରକାର ଦାୟୀ ରହେବା, ସେ ସ୍କୁଲ ମ୍ୟାନେଜମେଣ୍ଟ ଦାୟୀ ରହେବା କି ପ୍ରିନ୍ସିପାଲ ମହୋଦୟ ଦାୟୀ ରହେବେ? ଦର୍ଶକ ବନ୍ଧୁ, ମୁଇଁ ସ୍କୁଲ ବିଷୟରେ ବେଶୀ ଡିଟେଲ୍ସ ନି କହି କି ଛୁଆ ବିଷୟରେ କିଛି ଡିଟେଲ୍ସ ନି କହି, କାଏଁ ଯେ ଗୋପନୀୟତା ରକ୍ଷା କରିକେ ଯେ ପଡ଼ବା। ଦର୍ଶକ ବନ୍ଧୁ, ସେ ଛୁଆଟା ହଉଛେ ମାଇନର, ଆଉ ସ୍କୁଲର ହିଁ ଦୋଷ ନିନ, ସ୍କୁଲର ମ୍ୟାନେଜମେଣ୍ଟର ଦୋଷ ଅଛେ, ସ୍କୁଲ ଶିକ୍ଷକଙ୍କର ଦୋଷ ଅଛେ। ହେଥିଲାଗି ଆମେ ସମସ୍ତଙ୍କେ ଦୋଷୀ ସାବ୍ୟସ୍ତ କରି ନି ପାରୁ। ସେ ସ୍କୁଲ ଥି ଛୁଆମାନକେ ଫ୍ରି ବି ପଢ଼ା ହଉଛେ କେନ୍ କେନ୍ ଛୁଆକେ, ହେଥିଲାଗି ସ୍କୁଲକେ ପୁରା ଖରାପ କୁହା ଯାଇ ନି ପାରେ, କିନ୍ତୁ ପ୍ରିନ୍ସିପାଲର ପୁରାପୁରି ଦୋଷ ଅଛେ କୁହାଯାଇ ପାରବା। କୌଣସି ବି କାରଣବଶତଃ କୌଣସି ବି ଛୁଆକେ ଶିକ୍ଷାନୁ ବଞ୍ଚିତ କରବାଟା ମାନେ କାହାରି ଅଧିକାର ନିନ। ଇଟା ତ ମାନବୀୟତାର ସ୍ତରରେ ବି କହୁଛେଁ, କିନ୍ତୁ ଆପଣଙ୍କର ନିୟମ କାନୁନ ସ୍ତରରେ ବି କୌଣସି ଛୁଆକେ ଶିକ୍ଷାନୁ କେହି ବଞ୍ଚିତ କରି ନି ପାରେ। ଦର୍ଶକ ବନ୍ଧୁ, ସର୍ବଶିକ୍ଷା ଅଭିଯାନ ବି ସେଥିର୍ ଲାଗି ଚଲାଗଲା, ଆଉ ଯେନ୍ତାକି ଆପଣଙ୍କର RTE, right to education ବି ହେଲା, କିନ୍ତୁ ସବୁ ହାତ ଧରା ହେଇକିରି ରହିଯାଇଛେ। ଆମେ ଆମର୍ ଆଖେ ପାଖେ ଯଦି ଦେଖିକେ ଚାହେମା, ସୁନ୍ଦରଗଡ଼େ ସେ ପ୍ରକାର ଘଟଣା ସବୁ ଘଟୁଛେ। ଦର୍ଶକ ବନ୍ଧୁ, ହୁଏତ ଆପଣକେ ଏ ଭିଡ଼ିଓ ଖରାପ ଲାଗିପାରେ, ହୁଏତ ଭଲ୍ ଲାଗିପାରେ ଦର୍ଶକ ବନ୍ଧୁ, କିନ୍ତୁ ଏ ସବୁ ଘଟଣା ଆମର୍ ସାମ୍ନାତି ହଉଛେ। ହେଥିଲାଗି ଉଚ୍ଚ କର୍ତ୍ତୃପକ୍ଷ ପ୍ରାଇଭେଟ ସ୍କୁଲ ମାନକେ ଯେତେବେଲେ ଅନୁମତି ପ୍ରଦାନ କରୁଛନ୍ ଇନେ ସ୍କୁଲ ରନ୍ କରି କାଜେ, ହେତେବେଲେ ଭଲ୍ ହିସାବରେ ତାଙ୍କର ମ୍ୟାନେଜମେଣ୍ଟକେ ପରଖି ଦେବାର୍ ଉଚିତ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗକେ ଦେଖମା ଯେ କେନ୍ ପ୍ରକାର ସେ ଛୁଆ ଆଗକେ ପାଠ ପଢ଼ିକରି ତାର୍ ଭବିଷ୍ୟତ ଗଢ଼ି ପାରୁଛେ, ୟା ଗୁଟେ ମନମାନି କରିଥିବା ପ୍ରିନ୍ସିପାଲ ଲାଗି ସେ ଛୁଆ ତାର୍ ପାଠ ପଢ଼ାନୁ ବଞ୍ଚିତ ହେଇଛେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଯିବାର ଆଗରୁ କହେବି ଗୁଟେ କଥା, ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ୟୁଟ୍ୟୁବ୍ ଭିଡ଼ିଓକେ ଲାଇକ୍ କରୁନ୍, ଫେସବୁକ୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ୟୁଟ୍ୟୁବ୍ର ଜଏନ୍ ବଟନ୍କେ ବି ଦବଉନ୍ ନିଜର ଇଚ୍ଛା ମୁତାବକ। ଆଉ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।